ሰላመትና ትብጽሐኩም፣ እት ረዩም ወቅሩብ እንዴ ገብአኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ ለትሌኮ አክባር እቀድም እግልኩም። ሰልፍ ህዬ ለዐባይ አርእሱም። ሰለስ መዋጥን ምን አስመረ ኮሮና ቫይረስ ክምሰል ረክበዮም ተአከደ። እዳረት አቅሊም ምግብ ተእሂል ለሀበቶም 60 አንፋር አድሐረት። እት አቅሊም ግብለት በሐር ቀያሕ ሳምን ሸባባት ትገብእ። ዩናን ሰለስ መርከብ ሐርብ ምን ፈረንሳ እግል ትትዛበ አተፈቀት። ቅብለት ኮርያ ዮም አስለሐት ጥዉር ክምሰል ጀረበት ዔማታት ሸርሐየ። እት ጀዛይር ካናሪ ለቀንጻ ትንክር ላቫ እብ ሐዲስ አተላላ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዮም እት መራክዝ ክልኩል አቅሊም ምግብ እባ ገብአ ፍሑሳት ላቦራቶሪ፣ ሰለስ መዋጥን ምን አስመረ ኮሮና ቫይረስ ክምሰል ረክበዮም ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዩ፣ ዲብ አቅሊም እት እስብዳልየት መርዐየት ገብእ እግሉ ለጸንሐት ኦሮት መዋጥን እንደ ሐያ ትሳርሐ። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ አዜ 6677 ባጽሕ ሀላ። 6629 እንደ ሐየው ለትሳርሐው፣ 42 ለሞተው ወ26 አስክ ለሐን መራዐየት ለህለው ቶም። ውዛረት ዓፍየት 28 ሴፕተምበር ሰነት 2021። እዳረት አቅሊም ምግብ ምስል ናይ ሸቅል ሰብ ሽርከታ እንደ ተዓወነት፣ አሳሲ ምህሮ ቴክኖሎጂ ንዛም ሐብሬ ለአድረሰቶም 34 አንሳት ለብእቶም 60 ሸባብ ሸቃለ ዮም 28 ሴፕተምበር አድሐረት። እሎም እበ ፈርዕ እሕሳእያት ወንዛም ሐብሬ ጆቅራፍ ዲባ ትነዘመ ናይ ኦሮት ወርሕ ተእሂል ለሻረከው ምን መክተብ ምግባይ ወእዳራት ሙዴርያት ለመጸው ቶም። እተ መናሰበት መስኡል ናይለ ፈርዕ አሰይድ ቴድሮስ ተክሌ እተ አስመዐየ ከሊመት፣ ለተእሂል ቴክኖሎጂ ኮምፒዩተር፣ መታብዐት በቃዐት ወደሐን ሸበካት ኮምፒዩተር፣ ደሐን ንዛም ኮምፒዩተር ወአትሳናይ ኮምፒዩተር ክምሰል ከምክም፣ አምሮም እንደ ዐበው ለሳድፍ መሻክል ቀሊል እግል ልባልሖ ክምሰል ሰድዮም ሄነ አብርሀ። ወኪል ለደርሰው ህዬ እበ እሉ ከስበው አምር ደረጀት በቃዐቶም እንደ ወቀለው ዲብ ሽቅሎም ሰርገል፣ ደማነት ወአተላላይ እግል ለህለ ክምሰል ከድሞ አከደ። ሓክም አቅሊም ምግብ አሰይድ ፍስሃየ ሀይለ እብ ጀሀቱ፣ ተእሂል እብ ፍዕል ክም ሸቄከ እቡ ወዲብ ጠውሩ ክምሰል ግስካቱ ፍገሪቱ ለትትቀየስ ሐቆ ለቤላ፣ ለደርሰው ለእሉ ከስበው አምር እብ ሽቅል እግል ልጠውሩ ወክድመት ሻፍገት እግል ለሀቦ እብ ቀልብ ናስሕ እግል ልክደሞ ትፋነ። እት አቅሊም ግብለት በሐር ቀያሕ፣ ፈርዕ ማሕበር ወጠኒ ሸባባት ወደረሰ ኤረትርያ ለትነዘመት ናይ ዓዳት ወርያደት ወራታት ለትከምክም ሳምን ሸባብ፣ ምን ዮም 25 ሴፕተምበር እንደ አንበተት ዲብ ዐሰብ ገብአ ህሌት። በራምጃት መትበረዖት ደም ወኬዋ፣ ክፋል ናይለ አስክ ዮም 7 ኦክቶበር ለተአተላሌ ሳምን ክምሰልቱ፣ መስኡል ማሕበር ሸባብ ወደረሰ ኤረትርያ ዲብ አቅሊም አሰይድ ዑስማን ዐብደልቃድር ሐበረ። ለሀደፍ አርድየት መትባዳል ተጃርብ እንደ አጥፋሕካ፣ ሸባብ ፈዛዐቶም ወበቃዐቶም ዲብ ኩሉ ጠወሮት ክምሰልቱ እንደ ሐበረ አሰይድ ዑስማን፣ ሰብ ሽርከት ላቶም ጀህት መሻረከቶም እግል ለአዚዶ ዲበ መናሰበት ትፋነ። እት ምዴርየት ዐዲ ቀይሕ ዲብ ሰነት ሐቴ ዶል ለልትሀየብ እምትሓን ስዋገት መካይን፣ ምስል ለሀላ ብዝሐ ደረሳ ወለ ለአምትሕኖ ለገይስ ሰበት ኢኮን፣ ምን ልውሕድ ዲብ ሰነት ክልኤ ዶል ለገብእ እባ ገበይ እግል ትትባሰር ጠለብ ትቀደመ። ደረሳ መዳርስ ስዋገት እግል ኤሪና ተሀበዋ ረአይ፣ ዲብ ሰነት ሐቴ ዶል ለሀለ እምትሓን ካፊ ሌጣ እንዴ ኢገብእ፣ አረይ ከሳር እቅትሳድ ወርስዐ ወድዮም ሰበት ሀላ፣ ዲብ ክል ስስ ወርሕ ወደረሳ ኩልየት ወአንፋር ቅዋት ድፋዕ ዲብ ሕሳብ ለአታ እግል ልግባእ ትፋነው። ሙደርሲን መዳርስ ስዋገት መካይን እብ ጀሀቶም፣ ቀደም እለ እምትሓን ለለሀይቦ እግል ልምጸኦ እታ ዲባ ትትበህል ዐለት፣ እት ወክድ ሐልፍ ተቅይራት ዲብ ገብእ፣ ደረሳ አረይ ተማሪን ብዙሕ ወእለ ኢለአትሐዘ ተካሊፍ ገብኦ ክም ጸንሐው እንዴ ሐበረው፣ ዮም ዓመት ዲባ ትበህለቶም ዐለት ምን መጸው፣ ደረሳ ወሙደርሲን ለነፍዕ ክምሰል ዐለ ሸርሐው። እት ፈርዕ መዋሰላት ምድር አቅሊም ግብለት መታብዓይ መዳርስ ስዋገት አሰይድ ተስፈአለም ረዘን እት ሀበየ ሐብሬ፣ እበ ለለአምትሕኖ ለትቀደመ ረአይ እንዴ ሐመዳ፣ ዲብ መዲነት ዐዲ ቀይሕ፣ እት ሰነት 2020፣ 2021 እግል ልድረሶ ምነ ትሰጀለው ቅያስ ሐሊፍ ዲብ እምትሓን ክቱብ 87 ምእታይት፣ እተ ብዕድ 90 ምእታይት ክምሰል ዐለ አብርሀ። እት ምዴርየት ዐዲ ቀይሕ፣ ሩከስ ስዋገት ካልኣይት ወሳልሳይት ደረጀት ለለአደርሰ ሰለስ መአሰሰት ሀለያ። እት ምዴርየት ሽዕብ ሰነት ድራሰት 2019 2020 መሻረከት አንሳት ዲብ ተዕሊም ድህርት ሰበት ዐለት፣ እግል አደቀቦታ ኩሎም ጀህት ሕበር እግል ልጅሀዶ ሊካት ቀደመት። ዲብ ዮም 20 ሴፕተምበር ዲበ ገብአ እጅትማዕ ጌማም፣ መስኡል መክተብ ተዕሊም ዲባ ምዴርየት ኡስታዝ ሙሳ አድም እተ ቀደመዩ ተቅሪር፣ መሻረከት ወፍገሪት ደረሳ ምስላ ናይ ለሐልፈ ሰኖታት ዲብ ትትረአ ክም ነቅሰት እንዴ ሐበራ፣ እብ ፍንቲት መሻረከት አንሳት ሕስር ፍንቱይ ክምሰል ለአትሐዝያ ሸርሐ። መናበረት ስብክ ወስግም፣ ህዳይ ስነት አዳም ለኢበጽሐያ፣ ኢመትሐሳር፣ ሪም ወመራቀበት ዋልዴን ድህርት ምን አግደ አስባብ ክምሰልቱ እንዴ ሐበረ፣ ኡስታዝ ሙሳ፣ እግል ሸነኮቱ ዲበ ገብእ ጅህድ ዶር ወመሻረከት መጅተማዕ እግል ሊሂዝ ትላከ። መሻረከት ወበቃዐት ዲበ ትትሐዘ ደረጀት እግል ትብጸሕ አትፋዝዖት ወመሓደራት እግል ልግባእ ክምሰል ለአትሐዘ ለሐበረ ሙዲር ምዴርየት ሽዕብ አሰይድ አቡበከር እብራሂም፣ ሙደርሲን እብ ዓመት፣ ዋልዴን ወመስኡሊን እዳራት ደዋይሕ ሔነ እብ ፍንቲት ዶር ሜርሓይ እግል ልቀድሞ አትፋቀደ። መሽተርከት ዲበ ሀበው ረአይ፣ ሰበብላ ዲብ ነቅስ መጽእ ለህሌት መሻረከት ወፍገሪት አጊድ እንደ ተአመረት፣ ሐል እግል ልርከብ እግል ልትከደም እንደ አትፋቀደ፣ ዲበ ገብእ ጅህድ ዶር ክል መዋጥን እግል ልዕበ ትፋነው። እት ምዴርየት ሽዕብ ምን መአንብታይት እስክ ካልኣይት ደረጀት ለለአደርሳ 23 መድረሰት ሀለየ። ስካን 13 እዳረት ደዋይሕ ምዴርየት ሎጎ ዐንሰባ እብ ዝላም እንደ ከርባ ዲብ ሐረከት መካይን ግምጩይ ለዐለ ክጡጥ መዋሰላት እብ ኬዋ ለአሰኑ ህለው። ለእብ እዳረት ምዴርየት ለትነዘመት ኬዋ ዲብ ሰለስ ከጥ ዐባይ በህለት ከጥ አስመረ ሊባን ዴዳ፣ ከጥ አስመረ መቀር ካምለዛናይ ወከጥ ደቅሽሓይ ዐዲ ነአምን ደርሰነይ ትገብእ እታ ለህሌት። እት እዳረት ለሙዴርየት መስኡል መታብዐት እዳራት ደዋይሕ ወመሻርዕ አሰይድ እያሱ ሀይለ፣ እብ ፍንቲት ከጥ ደቅሽሓይ ዐዲ ነአምን እብ ትሉሉይ ሰበት ከርብ፣ ክል ሰነት መታክል ክምሰል ገብእ ሸርሐ። ስካን ዲባ ሀበው ረአይ፣ እብ ውሒዝ ለትሳጠረ ከዲብ መዋሰላት መሻክል ጋብእ ለሀለ ክጡጥ እግል ለአስኑ፣ እብ ኩለ ቅድረቶም ሸቁ ክም ሀለው እንዴ ሐበረው፣ ሰዳይት ማሽኔሪ ክምሰል ተአትሐዝዮም ሄነ አከደው። እምበል እሊ፣ እዳረት አቅሊም ጋሽ ባርካ ዲባ ነዘመታ ኬዋ ገማል፣ ሸዐብ ወአንፋር መክተብ እዳረት ለሙዴርየት ለልትሐመስ ሽቅል ክምሰል ሰርገለው፣ ሐብረ መክተብ እዳረት ለሙዴርየት ተአፍህም። 13 እዳራት ደዋይሕ ወ22 ደገጊት ለትከምክም ሙዴርየት ሎጎ ዐንሰባ ሐድ 4000 ሸዐብ ነብረ። እት አቅሊም ምግብ ምህናት ለደርሰው 235 ሻብ ሙዴርየት አባሻውል ዲብ ዮም 25 ሰብተምበር ደሐረው። ለእብ መሕበር ወጠን ሸባብ ወደረሰ አርትርያ እንደ ትነዘመ ሐድ ክልኦት ወርሕ ለአተላላ ተእሂል፣ አወላይ ራድኢት ወቲድ አላት ጣቀት ጸሓይ ወብዕድ ለከምክም ቱ። ምና ደርሰው ለ76 አንሳት ክምሰልተን ለሐበራ መክተብ መሕበር ወጠን ሸባባት ወደረሰ አርትርያ ዲባ ሙዴርየት፣ እተ መጽእ ወክድ ምስል ናይ ሸቅል ሰብ ሽርከት እባ ትገብእ መዓውነት እባ ፈይሐት ወለሔሰት ገበይ እግል ለአተላለ በርናምጅ ክምሰል ሀላመ አብረሃ። መስኡል መሕበር ወጠን ሸባብ ወደረሰ አርትርያ አቅሊም ምግብ አሰይድ ሳምሶም ክፍለ ዲብ አስመዐ ከሊመት፣ ለደርሰው ለከስበው ምህናት ወአምር እብ ፍዕል እግል ልጠውሩ፣ መውህቦም ወምዩሎም እንደ አሌለው ሄን እግል ዝያድ በቃዐት እግል ልክደሞ ትፋነ። ሓይሳም መተቅብለትና ሐቆ እላ መትዐደይት ህዬ አክባር ካርጅ። ቀደም እላ፣ 24 ምን ፈርያት ፈረንሳ ላተን ጥያራት ሐርብ ጥዉራት እግል ትዛበ ለአተፈቀት ዩናን፣ እብ ሐድ 3 ቢልዮን ዶላር፣ ሰለስ መርከብ ሐርብ ምን ፈረንሳ እግል ትትዛበ ክምሰል አተፈቀት ሸርሐ። ሕኩመት ዩናን፣ ዮም 28 ሴፕተምበር ዲበ አፍገረቱ ሸርሕ፣ እለ እትፋቅየት ሐዲስ ዝበ መራክብ ሐርብ ክፋል ናይላ ቀደም እላ፣ ፍንጌ ክልኤ ለደውለት ለትበጽሐ ናይ እስትራተጅየት፣ ዐስከርየት ወአምን ሸራከት እት ትብል ለሸርሐተ እትፋቅየት ክምሰል ተሐበረት። እብሊ ህይ ዩናን ምን ፈረንሳ እላ መራክብ ትዛበ ለህሌት አወላይት ምን ድወል ኤሮፓ ክምሰልታ ተቃሪር ለሐብር። ርኢስ ፈረንሳ ኢማኑኤል ማክሮን ዲባ ወደዩ ሙእተመር ሰሐፊ ፈረሞት ለእትፋቅየት፣ ዲብ ረአስላ እት አድመኖት አምን ለባቱ ዶር፣ ዲብ እስትራተጅያይ መተንካብት ኖስ ወውሕደት ኤሮፓ ዶር ዐቢ ክምሰል ቡመ አፍሀመ። መትፈራም ናይ እላ እትፋቅየት እግላ እብ ቀድየት ቅብሩስ ምስል ዩናን ትትዐካረር ለህሌት ትርክ ልእከት ክምሰል ቡ ተቃሪር ለሐብር። ቅብለት ኮርያ ዮም 28 ሴፕተምበር ምክምቱ እብ ዋድሕ ለኢትሸርሕ አስልሐት ጥዉር ክምሰል ጀረበት ዔማታት አክባር ሸርሐያ። ለቅብለት ኮርያ ዲብ እንክር ምፍጋር ጸሓይ ማያ ለወዴታ ጀርበ ዲብ ቀበት ክልኤ ሳምን ካልኣይት ክምሰልታ ተሐበረ። በዐል ንሳል ውዛረት ድፋዕ ግብለት ኮርያ ለጀርበ እንደ ሳቃ ምስል አሜሪካ እንደ ተዓወነት እግል አከዶታ ወሀደፋ እግል ለአምራ ተሕቂቃት ክምሰል ገብእ አፍሀማ። ርኢስ ውዘራእ ጃፓን ዮሺሂዳ ሱጋ እብ ጀሀቱ፣ ለቅብለት ኮርያ ለወዴታ ጀርቤ ናይ ባሊስቲክ ሚሳይል እግል ትግባእ ክምሰል ቀድር እንዴ ሐበራ ወሳቃ፣ ለገብአ ምን ቅብለት ኮርያ እግል ልምጸእ ለቀድር ዐዳዋት እግል ትጋብህ ውሕዳት አምን ዐዳ ምን ለገብአ ወክድ ወኬን መዳላዩ እግል ለዓበ ትላካ። እሊ ጀርቤታት እሊ ለፍንገ ክልኤ ኮርያ ዲብ ሐልፋ ወርሕ ኦጎስት ለትበጽሐ እትፋቅ ወሄራር ዲፕሎማሲ እደ እግል ኢሊደቱ ክምሰል ለአፈርህ ለመሐልሊን ለሐብሮ። ቅብለት ኮርያ ዲብ ሐልፈት ሳምን እተ አፍገረቱ ሸሬሕ፣ ግብለት ኮርያ ወአሜሪካ ድዳ ለልተበዓሁ ዐገል ዐዳወት ሐቆ ይአብጠረያ ዲበ ህድግ እግል ተአቅብል ዱሊት ክምሰልታ ክምሰል ሐበረት ትትፈቀድ። እት ጀዛይር ካናሪ ናይ ስፓንያ ቃንጽ ለሀላ ቡርካን ለከልቀዩ ትንከር ላቫ ሽቡህ እንዴ ዐላ፣ ምን ዮም 26 ሴፕተምበር እብ ሐዲስ ክምሰል አተላላ ትሸርሐ። እተ አምዕል ምነ ብርካን እስክ ጀው ለዐቦርግ ለሀላ ተናን ፈግር ዲብ ሀላ፣ እርዕዳይ ምድርማ ክምሰል ሳደፋ ሀይአት ደሐን መደንየት ስፓንያ አፍሀመው። እሊ እብ ሐዲስ ለቀንጻ ትንከር ላቫ እበ ከልቀያ ፈርሀት ምን ወአስክ ለጀዛይር ለገብእ ሰፈርያት እግል ልብጠር ክምሰል ትቀሰባማ ተአመረ። እበ ምን ዮም 19 ሴፕቴምበር እተ ዲብ አጥራፍ ቅብለት ቃረት አፍሪቃ ለሀለ ጀዛይር ሱዱፍ ለሀላ ብርካን ምን ልውሕድ 500 ቤት ሰከን ወአርድ ሐርስ ብዙሕ ክምሰል ደመረ ተቃሪር ለሐብር። ዝያድ 15 ምእታይት ምን ሐርስ በናና ናይላ ጀዛይር ሰበት ደመራ፣ ዲብ መጃል ለሸቁ አላፍ ስካን ተእሲር እግል ልግበእ እቶም ክምሰል ቀድር ለቀድየት ምን ቅሩብ ለደሉ መሐልሊን ለሐብሮ። ሓይሳም መተቅብለትና አርእስ ለአክባር እብ ድግማን። ሰለስ መዋጥን ምን አስመራ ኮሮና ቫይረስ ክምሰል ረክበዮም ተአከደ። እዳረት አቅሊም ምግብ ተእሂል ለሀበቶም 60 አንፋር አድሐረት። እት አቅሊም ግብለት በሐር ቀያሕ ለበ ሳምን ሸባብ ገብእ። ዩናን ሰለስ መራክብ ሐርብ ምን ፈረንሳ እግል ትዛበ አተፈቀት። ቅብለት ኮርያ ዮም አስለሐት ጥዉር ክምሰል ጀረበት ዔማታት አክባር ሸርሐያ። እት ጀዛይር ካናሪ ለቀንጻ ትንከር ላቫ እብ ሐዲስ አተላላ። ሓይሳም መተቅብለትና አክባር እብ ዓመት እትላ እቱማም ህሌና፣ ምስላ ታርፍ ለሀላ በራምጃትና ነሐድገኩም።